ܘܫܐ ܠܗ ܕܬܪܝ، ܟܠܘ ܡܝܩܪܐ ܒܣܝܡ ܦܢܛܢܐ ܠܥܠܣܐ ܒܣ ܢܩܚܬܘ ܟܕ ܗܢܫ. ܐܘ ܫܘܐ ܠܗ ܡܢܝܗ؟ ܦܩܘܕ. ܡܝܩܪܐ ܫܒܘ، ܟܫܡܥܬ ܠܢ؟ ܡܕܝܢܐ ܐܘ ܬܠܦܘܢ ܐܚܪܢܐ، ܡܝܩܪܐ ܥܝܣܐ ܬܐܘܡܐ ܥܡܢܐ، ܪܡܫܐ ܒܪܝܟܘ. ܡܝܩܪܐ ܥܝܣܐ. ܥܝܣܐ ܡܘܣܐ، ܠܐ ܬܝ ܥܝܣܐ. ܥܝܣܐ ܡܘܣܐ، ܫܒܩܘܢܐ ܐܢܐ ܓܠܛܐ ܫܡܥܢܐ ܗܘܐ ܟܝ. ܒܪܝܟ ܪܡܫܐ. ܒܪܝܟ ܘܒܪܝܟ. ܫܠܡܐ ܠܝܬ ܚܪܣܬܘܟܘ. ܫܝܢܐ. ܟܕ ܐܢܐ ܠܐ ܫܘܐ ܠܝ ܩܡܘܝ. ܗܕܐ ܫܡܥܢܐ ܕܟܐܡܪ ܐܣܝܪ̈ܝܐ ܩܪܝܢ ܥܠ ܫܡܐ ܕܣܘܪܘܣ. ܡܕܡ ܟܩܪܝܢ ܥܠ ܫܡܐ ܕܣܘܪܘܣ، ܩܝܠܗ ܟܡܩܪܝ ܣܘܪܣܘܝܐ. ܚܕ. ܕܬܪܝ، ܐܢܐ ܒܪܢܫܐ ܣܘܪܝܝܐ ܝܢܐ. ܗܝܟ ܠܐ ܟܡܩܒܠܢܐ ܠܐ ܐܘ ܫܡܐ ܕܐܘ ܐܪܡܝܐ ܠܐ ܕܐܘ ܐܬܘܪܝܐ. ܐܝ ܕܪܒܐ ܟܝܒܗ ܐܘ ܡܝܩܪܐ ܓܒܝ ܓܠܘ، ܕܡܩܠܒ ܠܝ، ܕܡܩܠܒ ܐܘ ܫܡܐ ܕܐܘ ܣܘܪܝܝܐ ܕܟܬܝܐ ܠܘ ܐܪܡܝܐ، ܕܣܡ ܠܝ ܐܪܡܝܐ ܚܘܬ ܟܬܝܐ ܗܝܕܐ. ܐܢܐ ܣܘܪܝܝܐ ܝܢܐ، ܐܝ ܕܪܒܐ ܟܝܒܗ ܡܩܠܒ ܠܝ، ܡܩܢܥ ܠܝ ܕܡܩܠܒ ܠܝ ܠܘ ܫܡܐ ܐܪܡܝܐ. ܠܐ ܟܡܩܠܒܢܐ ܠܘܟ، ܠܐ ܟܡܩܢܥܢܐ ܠܘܟ. ܐܘܟܝ. ܒܣ ܟܡܢ ܒܘ ܫܟܠܢܐ، ܐܘ ܚܕ ܕܟܐܡܪ ܥܠ ܫܡܐ ܣܘܪܝܝܐ ܟܡܗܙܡ ܠܓܘܪܢ ܕܘ ܡܕܐ ܕܟܚܘܙܐ ܒܘ ܬܠܦܙܝܘܢ. ܬܘܕܝ ܓܠܒܐ، ܪܡܫܐ ܒܪܝܟܘ ܠܟܠܟܘ. ܬܘܕܝ، ܪܡܫܐ ܒܪܝܟܘ ܐܠܝܟܘ ܣܬܢܐ. ܟܬܒ ܠܢ ܫܘܐܠܐ ܐܬܝܡܐ ܡܝܩܪܐ ܫܒܘ ܡܐ ܐܘܣܬܪܝܐ. ܟܐܡܪ ܕܡܝܢܐ، ܒܚܕ ܫܡܐ ܘܥܡܢܐ ܡܚܝܕ ܥܡ ܚܕܘܕܐ. ܗܬܘ ܚܘܬܘ ܟܘܣܐ ܐܪܡܝܐ ܟܡܩܒܠܝܬܘ ܐܘ ܫܡܐ؟ ܐܚܢܐ ܐܘ ܫܡܐ ܕܟܡܚܝܕ ܐܘ ܥܡܢܐ ܗܝ ܐܘ ܫܡܐ ܐܪܡܝܐ. ܕܡܝܢܐ ܐܘ ܫܡܐ ܣܘܪܝܝܐ. ܐܘ ܫܡܐ ܣܘܪܝܝܐ، ܐܕܝܘܡܐ ܐܘ ܫܡܐ ܣܘܪܝܝܐ ܚܕ ܟܐܡܪ ܗܘܝ ܝܕܝܥܐ ܚܕ ܥܕܬܐ. ܝܥܢܝ ܐܕܝܘܡܐ ܚܕ ܟܐܡܪ ܗܘܝ ܦܬܝܢܬ ܐܓܠܒ ܡܕܐ ܚܕ ܥܕܬܐ. ܒܣ ܕܡܐ ܣܘܪܝܝܐ ܕܡܝܪܘ ܥܕܬܐ ܣܘܪܝܝܬܐ ܐܪܬܘܕܘܟܣܝܬܐ. ܕܡܝܢܐ ܐܘ ܥܡܢܐ ܒܘ ܙܝܘܕܐ ܡܩܒܠܐ ܐܘ ܫܡܐ ܣܘܪܝܝܐ. ܟܐܡܪ ܐܚܢܐ ܒܘ ܫܡܐ ܣܘܪܝܝܐ ܟܒܢ ܡܚܝܕܝܢܐ. ܟܡܩܒܠܝܬܘ ܡܕܢܐ؟ ܐܘ ܫܡܐ ܐܪܡܝܐ ܗܝ ܕܟܡܚܕ ܐܘ ܥܡܐ. ܐܘ ܣܘܪܝܝܐ. ܐܕܘ ܦܪܕܝܢܐ. ܠܐ، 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 ܐܚܢܐ ܓܒܝܢܐ ܐܘ ܫܡܐ ܐܪܡܝܐ. ܐܘ ܫܡܐ ܐܪܡܝܐ. ܠܐ ܟܡܩܒܠܝܬܘ. ܠܐ. ܐܘܟܝ، ܐܘ ܫܡܐ ܣܘܪܝܝܐ، ܐܘ ܫܡܐ ܥܕܬܢܐ، ܐܘ ܫܡܐ ܐܬܘܪܝܐ. ܐܘ ܫܡܐ ܐܬܘܪܝܐ ܗܢܐ ܐܘ ܫܡܐ ܚܕܬܐ ܡܚܬܐ ܐܢܓܠܝܙ ܠܐ ܗܘܝ ܠܗ ܓܠܒܐ. ܐܘ ܫܡܐ ܐܬܘܪܝܐ ܫܩܡ ܗܝܬܘ، ܡ1912 ܠܐ ܦܐܫ ܫܡܐ ܐܬܘܪܝܐ. ܥܕܐ ܐܢܓܠܝܙ ܡܦܩ ܠܢ ܥܠ ܨܚܢܐ ܡܐ ܚܕܬܐ بصراحة ܠܐ ܗܘܝ ܠܗ. ܐܘ ܫܡܐ ܐܪܡܝܐ ܣܬܐ ܠܐ ܚܕܬܐ ܢܦܩ؟ ܢܝ. ܐܘ ܫܡܐ ܐܪܡܝܐ ܟܠܐ ܡܐ ܐܟܐ ܐܬܘܪܝܐ ܕܘ ܡܟܬܒ ܙܒܢܐ ܟܠܗ ܟܡܫܓܘܠܝܐ. ܟܡܫܓܘܠܝܐ. ܟܡܕܡܝܢܐ ܒܫܘܐ ܠܝܕܢ ܡܝܩܪܐ ܥܝܣܐ ܡܘܣܐ ܡܫܝܐ ܗܘܐ ܠܗ ܐܡܪ، ܐܝ ܕܪܒܐ ܟܝܒܗ ܚܕ ܡܩܢܥܬ ܠܝ، ܐܢܐ ܡܬܠܐ ܣܘܪܝܝܐ ܝܢܐ. ܠܝܬܢܐ ܠܐ ܐܬܘܪܝܐ ܠܐ ܐܪܡܝܐ. ܐܝ ܕܪܒܐ ܟܝܒܗ ܡܩܢܥܬ ܠܝ ܕܟܬܝܐ ܐܪܡܝܐ ܐܘ ܕܗܘܐ ܐܪܡܝܐ. ܬܪܘ ܦܬܚ ܗܘܢܐ ܘܩܘܪܐ ܐܟܬܒ ܕܐܢܐ ܒܘܬܝܕܐ، ܘܐܝܢܐ ܩܐ ܗܝ، ܬܪܘ ܐܝܢܐ ܩܐ ܗܝ ܬܪܘ ܚܘܙܐ ܪܘܚܐ ܡܢܝܗ. ܐܢܐ ܠܐ ܬܝܘܝ مسألة ܕܙܝ ܡܩܢܥܢܐ ܠܗ، ܘܠܐ ܐܢܐ ܓܒܝ ܓܠܘ، ܐܢ ܣܝ ܚܘܬܐ، ܘܡܢܘ ܪܘܚܝ ܣܘܪܝܝܐ، ܕܐ ܥܒܕܢܐ ܒܗ ܣܪܬܐ ܣܘܪܝܝܬܐ، ܘܟܠ ܡܕܐ ܡܛܝܢܐ ܒܬܪ ܡܕ ܐܢܐ ܫܪܐ ܠܝ ܟܘܒܢ ܕܕܢܐ ܐܣܝܪ̈ܝܐ ܡܢܗ، ܚܙܐ ܠܝ ܡܨܪܝܢܐ ܐܣܝܪ̈ܝܐ ܒܢ ܐܪܡܝܐ، ܡܘܚܐ ܟܡܝܢܐ ܐܚܢܐ ܐܪܡܝܐ ܝܢܐ. ܠܐ ܡܠܢ ܐܚܢܐ ܘܠܐ ܬܪܙܐ ܛܘܪܐ ܣܘܪܝܝܬܐ. ܟܡܝܢܐ ܠܗ ܡܠܝܠܣ ܒܪܝܟܘ، ܦܝܫ ܒܘ ܫܡܐ ܣܘܪܝܝܐ، ܫܓܠ ܠܝ، إذا ܟܬܠܘ ܚܕ ܫܘܠܐ ܟܡܗܝܡܢܐ ܬܬ ܐܡܬܘ ܗܬ، ܫܓܠ ܠܝ ܐܡܬܝܕܘܟ، ܘܪܚܡܘ ܥܡܝܕܘܟ، ܘܣܡ ܡܕܐ ܛܘܠܝ ܫܪܘܠܘܬܐ ܠܘ ܥܡܝܕܘܟ. ܐܚܢܐ ܠܝܬܠܢ ܡܕܐ، ܝܥܢܝ، ܩܒܠ ܕܝܕܐ. ܝܥܢܝ ܗܬܘ ܠܐ ܟܒܥܝܬܘ ܐܣܝܪ̈ܝܐ ܩܠܒܝ ܐܪܡܝܐ؟ ܗܢܐ ܪܘܚܝ ܟܠܝ ܚܕ ܐܢܐ ܩܠܒ ܢܘ ܩܠܒ غير ܡܢܝ ܣܬܐ. ܝܥܢܝ ܗܬܐ ܠܐ ܬܝܘ ܐܝܘܠܝܬܬܟܘ، ܠܐ ܬܝܘ ܐܘ ܦܘܠܚܢܬܟܘ؟ ܐܚܢܐ ܐܝܘܠܝܬܕܢ ܟܣܡܝܢܐ ܬܪܓܘܡܐ، ܐܝܘܠܝܬܕܢ ܡܦܩܝܢܐ ܟܬܒ̈ܐ، ܟܬܢܐ ܬܠܝܐ ܡܚܘܝܢܐ ܠܘ ܥܡܐ، ܘܥܡܐ ܩܘܪܐ، ܘܐܝܢܐ ܩܐ ܥܡܐ ܟܡܢ ܡܛܐ ܗܝ ܡܘܕܝ قناعة. ܝܥܢܝ ܗܬ ܩܠܘܒܐ ܩܠܒܬ ܐܕܘ ܠܓܘܪܢ ܕܫܓܠܝ ܕܘ ܚܘܬ ܐܪܡܝܐ. قناعة، ܐܝܢ، ܐܝ. ܡܐ ܩܡ ܡܢܘܟ؟ ܐܢܐ ܣܘܪܝܝܐ ܝܢܐ. ܣܘܪܝܝܐ. ܐܢܐ ܒܒܝ ܣܘܪܝܝܐ ܟܡܪ ܠܥܕܘ ܪܘܚܝ، ܘܐܡܝ ܟܡ ܪܘܚܐ ܣܘܪܝܝܬܐ. ܐܝ. ܘܐܢܐ ܣܝ ܡܢܝ ܗܘܐ. ܒܣ ܝܥܢܝ ܡܐ كوكب ܐܚܪܢܐ ܐܘ ܫܡܐ ܣܘܪܝܝܐ؟ ܚܕ ܡܠܝܠܘܟ ܐܘ ܫܡܐ ܣܘܪܝܝܐ. ܫܡܐ ܐܝ ܝܘܢܝܐ ܡܡܛܠܐ ܡܚܬܐ ܠܘ ܥܡܝܕܢ. ܐܝ ܝܘܢܝܐ ܡܚܬܐ. ܘܐܘ ܫܡܐ ܐܪܡܝܐ ܟܡܚܝܕ ܐܘ ܥܡܐ ܙܘܕܐ ܬܪ ܟܠܡܬ. طبيعي. ܘܐܘ ܫܡܐ ܐܪܡܝܐ ܗܝ ܕܟܡ ܘܚܕ ܐܘ ܥܡܐ، ܐܗ ܥܕܬܘܬܐ ܕܘ ܥܡܝܕܢ ܐܕܝܘܡܐ، ܐܗ ܫܒܥܐ ܬܡܢܝܐ، ܟܠܗ، ܐܗ ܥܕܬܘܬܐ ܟܠܗ ܟܬܐ ܫܒܘܪܐ ܒܘ ܫܡܐ ܐܪܡܝܐ، ܡܘܚܐ ܟܡܝܢܐ، ܐܘ ܫܡܐ ܐܪܡܝܐ ܗܝ ܕܟܡ ܘܚܕ ܐܘ ܥܡܐ. ܐܘ ܛܘܟܣܐ ܐܪܡܝܐ ܕܝܡܘܩܪܛܝܐ، ܡܐܝܟܐ ܠܐܝܟܐ ܡܡܛܐ ܠܗ ܐܝܣܒܘܬܐ ܐܡܬܢܝܬܐ ܕܘ ܥܡܝܕܢ؟ والله ܐܝܣܒܘܬܐ ܕܘ ܥܡܝܕܘܟ ܡܐ ܠܝܬ ܗܘܐ، ܝܥܢܝ ܦܠܚܘܢܐ ܐܡܬܢܝܐ ܒܘ ܫܡܐ ܐܪܡܝܐ ܚܕ ܟܠܘܙܡ، ܘܛܘܟܣܐ ܐܪܡܝܐ ܡܥܠܝܐ ܠܗ ܠܕܪܓܐ ܥܠܝܐ، ܘܟܠ ܥܕܐ ܟܝܒܘܟ ܕܡܬ ܒܒܪܝܬܐ ܟܠܗ، ܝܥܢܝ، ܐܢܐ ܫܝ ܟܠܗ ܒܒܪܝܬܐ ܟܠܗ، ܦܐܫ ܟܡܚܝܣܝ ܟܝܬܘ ܐܡܬܐ ܐܪܡܝܬܐ، ܟܠ ܚܕ ܟܚܘܙܬ ܡܕܝܦܝܕܘܟ ܟܠ ܟܠܗ ܟܚܘܙܬ، ܟܡܐܣܪܢܐ ܐܝ ܕܪܒܐ ܟܫܡܥܝ ܟܝܬܘ ܡܕܐ فكر ܐܡܬܢܝܐ ܐܪܡܝܐ، ܝܥܢܝ. ܒܣ ܟܡܝ ܣܬܢܐ ܐܬܘܪܝܐ ܘܟܡܝ ܣܬܢܐ ܣܘܪܝܝܐ؟ ܚܪ. ܐܕܝܘܡܐ ܟܕ ܡܠܝ ܠܘܟ، ܟܝܬܘ ܐܘܫܡܘ ܐܬܘܪܝܘ، ܝܥܢܝ ܐܫܡܘ ܚܬܘܝܘ. ܝܥܢܝ ܐܕܝܘܡ ܚܬܘ ܚܠܝܩ، ܝܥܢܝ ܩܕ ܐܬܝ ܐܘܢܓܠܝܣ ܕܝܪܥܘ ܕܝ منطقة، ܘܒܬܪ ܡܢܗ ܢܘܫܐ ܡܣܬܥܡܠ ܠܗ ܐܘܫܡܢܘ، ܐܫܡܘ ܐܬܘܪܝܘ. ܘܠܐ ܗܝ ܕܘܬܐ ܕܡܬ ܥܠ مكتب ܙܒܢܘ ܘܥܠ ܝܪܟܘ ܕܘ ܥܡܝܕܢ، ܝܥܢܝ ܒܙܒܢܢܘ ܟܠܗ. ܒܣ ܐܘܫܡܘ ܐܬܘܪܝܘ ܡܝܩܡ ܡܫܝܚܘ ܣܢܐ ܟܬܘ ܡܝܩܪܘ ܓܒܝ؟ ܐܕܝܘܡ ܐܢܘܬܘܪ̈ܐ ܕܐܕܝܘܡ، ܩܐ ܐܢܘܬܘܪ̈ܐ ܕܡܝܩܡ ܢܐ. ܗܢܝ ܕܝܟܘܢܝ؟ ܗܢܝ ܐܢܐ ܒܢܝ ܕܢ ܐܘܪܡܘ ܝܢܐ ܗܢܝ. ܡܫܘ ܠܘܟ ܐܡܪܢܘܟ. ܐܢܐ ܒܢܝ ܛܘܪ ܥܒܕܝܢ. إذا ܫܠܡܢܣܪ، ܕ ܫܠܡܢܣܪ ܐܘ ܩܡܘܝܘ ܐܬܝ ܢܚܪ ܠܗ ܐܘ ܥܡܘ ܛܘܪ ܥܒܕܝܢ، ܐܘ ܥܡܝܕܢ ܛܘܪ ܥܒܕܝܢ، ܐܕܝܘܡ ܟܐܡܪ ܐܘܢܘ ܐܢܐ ܒܢܝ ܕܘ ܥܡܐ ܘܢ. ܝܥܢܝ، ܝܥܢܝ ܡܕܐ ܟܝܟܐ ܟܝܬܘ ܐܚܘܝ ܒܠ ܠܟܘ ܩܘܕܪ ܚܡܣ. ܒܠܟܝ procentual ܟܡܘ ܡܩܡܘ ܥܡܝܕܢ ܟܐܡܪ ܪܘܚܗ ܐܘܪܡܘܝܘ ܝܢܘ؟ ܗܝ ܠܐ ܬܝܘ بغلبة. ܐܝ بعض ܡܢܝܘ. حر. ܘܢܝܫܬܟܘ ܠܐ ܬܝܘ ܕܡܩܠܒܝܬܘ ܟܠܗ ܐܘܪܡܘܝ؟ ܝܥܢܝ ܥܘܕܘ مرحلة ܝܘ. ܝܥܢܝ ܟܠ ܕܪܒܘ. ܠܐ ܒܘܟ ܕܡܬ ܐܕܝܘܡ، ܠܐ ܬܝܘ ܙܪܘ ܓܕܘܬܐ ܕܡܩܠܒܬ ܐܘ ܥܡܢܘ ܟܠܗ. ܟܕ ܡܠܝ ܠܘܟ، ܟܬܘܐ ܡܡܝܩܡ ܫܘܬܘܣܐ ܚܕ ܐܘܪܡܘܝܘ ܗܘܝ ܒ10 ܫܘܬܘܣܐ. ܝܥܢܝ معناتها معدل 20 ܫܢ̈ܐ، 30 ܫܢ̈ܐ، ܐܘ ܥܡܘ ܟܠܗ ܓܬܘܐ ܐܘܪܡܘܝܘ. ܓܩܘܠܒ. ܐܢܘ guarantee ܟܘܒܬ؟ ܚܝܪܬܘ ܝܘ. ܚܝܪܬܘ ܝܘ. ܐܝ. وعلى أين أساس ܟܡ على أساس ܟܘ ܚܘܙܢܘ ܐܘܢܘ ܐܕܪܒܐ ܗܘܠܗ ܦܝܪܐ ܐܝ حركة ܐܘܪܡܝܬܘ. ܐܘ ܥܡܘ ܟܘ ܡܩܒܠ ܐܝ ܗܘܝܘܬܐ ܕܝܘ ܐܘܪܡܝܬܘ ܒمؤسسات ܟܠܗ، على أساس ܐܢܘ ܟܘ ܡܕܢܘ ܐܝ قناعات ܘܟܘ ܡܢܘ ܐܝ ܫܓܠܝܬܐ. ܐܝ ܕܪܒܘ ܟܡܥܝܫܝܬܘ ܦܠܚܘܢܬܟܘ ܡܝܩܪܘ؟ ܡܘܡܘܢܘ؟ ܡܘܡܘܢܘܐܝܬ ܝܥܢܝ. ܟܠܗ ܡܗܕܘܡܐ. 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 ܟܠܗ ܥܒܘܕܐ ܕܗܕܘܡܐ، ܟܠܗ ܡܓܘܢ، ܘܡܝܟܣܬܘ ܕܗܕܘܡܐ ܟܠܗ ܘܦܠܚܘܢܐ. ܟܝܒܝ ܕܡܫܢܘ ܡܩܐ ܗܕܘܡܐ ܟܬܟܘ؟ ܠܘ، ܗܬܐ ܠܝܬܘ ܗܘ ܚܡܕܐ، ܠܟܡܝܢ. ܠܟܡܝܬܘ. ܠܘ، ܗܢܘ، ܝܥܢܝ، ܠܬܝܘ، ܠܡܐ ܟܬܠܢ ܗܕܘܡܐ، ܗܢܐ ܠܟܒܥܝ ܕܡܝ مثلًا. ܠܟܒܥܝ. ܐܚܢܢ لازم ܛܘܪܝܢܐ ܝܥܢܝ ܟܒܥܝܬܘ ܪܘܙܘ ܡܣܟܝܬܘ، ܠܟܒܥܝܬܘ ܕܡܩܪܝܬܘ ܗܕܘܡܐ. ܝܥܢܝ ܗܢܘ ܣܝ شكل ܕأمنية ܝܘ؟ ܐܝ، ܝܥܢܝ ܐܚܢܢ ܟܙܢ ܠܘ ܡܕܢܚܘ، ܘܟܬܠܢ ܚܒܪܘܢܐ، ܘܟܕܥܬ، ܝܥܢܝ، ܗܪܟܐ ܒܐܘܪܘܦܐ ܡܩܐ ܟܬܟܘ؟ غلبة. ܝܥܢܝ ܐܘ غلبة ܡܩܐ ܝܘ؟ ܠܝܬܘ ܚܡܕܐ. ܠܝܬܘ، ܠܟܒܥܝܬܘ. ܠܘ، ܠܟܡܝܢ. ܠܘ سياسة ܟܣܝܡܬ ܥܠܝ ܠܘ؟ ܠܘ، ܠܘ، ܟܡܢܘ غلبة ܝܢܐ. غلبة. ܐܝ. ܓܕܘܝܠܢ تلفونܐ غير ܟܡܢܘ ܓܡܝܕܝܢܐ ܠܢ، ܗܝܫ ܠܡܐ ܣܪܝܓܡܘ ܠܝܬܘ، ܡܫܝܘܠܢ ܐܝ ܕܪܒܘ ܟܡܥܝܫܝܬܘ ܪܘܚܝܟܘ ܐܕܝܘܡ ܡܝܩܪܘ ܓܒܝ ܟܡܝ بحث ܒܘ عراق ܡܝ autonomy، ܝܥܢܝ حكم ذاتي ܠܫܢ ܐܘ ܥܡܝܕܢ. ܟܠܕܘܝܘ، ܣܘܪܝܘܝܘ، ܐܬܘܪܘܝܘ. ܡܢܝܘ ܐܝ ܚܙܝܬܬܟܘ، ܐܝ ܟܠܝܬܬܟܘ مقابل ܕܘ autonomy؟ ܗܝ، ܐܚܢܢ ܐܟ ܛܘܟܘܣܘ، ܝܥܢܝ أول ܡܢ ܕܢܦܠ صدام حسين. ܟܫܡܥܢܘ، ܐܝ، ܟܝܟܐ ܢܦܩ ܫܘܠܘ ܒܘ internet. ܟܡܐ ܚܘܐ ܐܬܝܢܢ غلبة، email ܗܝܫ ܠܟ ܡܠܚܩܝܢܐ ܕܩܘܪܝܢܢ. ܗܝ أول ܕܢܦܠ صدام حسين ܐܚܢܢ ܡܝܢܐ، ܝܥܢܝ ܐܘ ܥܡܢܘ ܕܝܕܢ لازم ܗܘܐ ܠܗ ܕܟܬܘ ܕحكم ܪܘܚܗ. ܒܣ ܝܐ للأسف ܝܥܢܝ، ܐܘ ܝܘܡܐ ܕܗܘܝ ܐܘ ܡܝܕܢܘ، ܒܠܫܐ ܬܡܘ ܐܗ حركة، ܒܕܪܒܐ ܕܡܦܟܪܝ ܐܕܪܒܘ ܓܕ ܣܝܡܝ ܐܘ ܗܢܢܘ ܐܘ حكم ذاتي ܬܡܘ ܒܘ عراق، ܒܠܫܐ ܐܝ ܕܪܒܘ ܓܠܘܓܢ ܐܝ هوية ܐܚܪܢܐ ܘܡܚܬܝ ܐܘ ܫܡܘ ܐܫܘܪܝ ܥܠ ܐܘ ܥܡܢܘ. ܗܘܠܗ ܐܘ ܫܘܓܠܬܐ ܐܘ ܪܒܘ، ܗܘܠܗ ܝܘ ܗܢܘ ܒܫܪܘܠܘ. ܒܠܫܐ ܟܣܡܝ مؤتمرات، ܡܢ ܡܚܬܝܢܐ ܐܘ ܫܡܐ ܕܘ ܥܡܢܘ، ܡܚܬܝܢܐ ܠܗ ܐܘ ܥܡܘ ܫܡܐ ܐܬܘܪܘܝܐ ܘܠܐ ܡܘܢܐ ܠܘ، ܡܝܓܠܘܓ ܡܚܬܝܢܐ ܫܡܐ ܐܬܘܪܘܝܐ ܘܟܠܕܘܝܘ. ܘܡܚܬܝܢܐ ܐܘ ܫܡܘ ܣܘܪܝܘܝܐ، ܡܚܬܝܢܐ ܠܗ ܠܫܢܘ. ܝܥܢܝ ܡܠܬܗܠܗ ܒܪܘܚܝܐ ܚܣܝܪܝ قضية ܟܠܗ، ܟܕ ܚܙܐ ܠܘܟ ܐܬܡܠ ܢܦܩܐ ܒܣ ܩܘܝܘܡܘ ܚܕ، ܬܠܬܘ ܩܘܝܘܡܐ ܒܘ عراق ܟܠܗ. ܗܬܐ، ܐܝ ܩܕ ܗܬܐ ܒܡܘܬ ܒܩܠܝܡܘܝܐ. ܐܝ، ܒܡܘܬ ܒܩܠܝܡܘܝܐ. ܟܠܗ ܩܐ ܒܘ عراق ܡܩܐ ܟܠܗ ܢܦܩܐ. ܝܥܢܝ ܒܘ عراق ܟܠܗ ܗܘܐ ܚܕ ܡܝ بصرة، ܚܕ ܡܝ، ܗܢܝ ܠܐ بلديات، ܐܘ ܠܐ ܡܕܒܪܢܘܬܐ ܕܟܬܢܐ ܕܘ إقليم. ܠܘ ܠܫܢܘ برلمان. ܐܝ، ܐܢܐ ܩܐ ܐܘ برلمان، ܟܬܠܢ ܬܠܘܬܘ ܒܡܘ ܒܘ برلمان، ܝܥܢܝ ܟܠܘܙܡ ܬܡܢܝܘ ܦܪ̈ܨܘܦܐ ܢܘܦܩ. ܗܢ ܗܘ ܗܢ 12 ܠܘ ܗܢ غير 16، ܠܘ ܟܢ ܗܝܫ ܚܙܝܢܐ ܐܕܪܒܘ ܐܝ مسألة، ܐܕܪܒܘ ܓܙܐ. ܐܫܬܘ ܠܐ ܩܠܝܠܘܬܘ ܟܠܗ. ܚܙܝܢܐ ܐܕܪܒܘ ܩܠܒܝ ܐܝ ܗܘܐ ܒܘ ܗܢܘ. ܒܣ ܐܚܢܢ ܡܝܢܐ إذا ܐܘ ܥܡܢܘ ܫܪܘܠܘ ܟܘܒܥ ܕܥܘܝܫ ܗܘ ܚܕ ܡܕܐ، ܟܝܬܘ ܡܕܐ لازم ܚܡ ܦܟܪܐ ܒܗ. ܕܒܥܝܢܐ ܠܐ ܒܥܝܢܐ، ܐܕܝܘܡ ܟܝܬܘ ܬܠܘܬܘ ܫܡܘܢܐ ܬܡܘ ܟܘ ܥܝܫܝ. ܒܠܐ. ܐܣܘܪܝܘܝܐ ܘܟܠܕܘܝܐ ܘܐܬܘܪܘܝܐ. ܟܠ ܚܕ ܬܪܘܡܘܝܐ ܕܘ حجمܐ ܕܗ ܒܘ وزنܐ ܕܗ. ܡܕܝܢܐ ܐܘ ܡܢܝܘܢܘ ܕܝ ܥܝܬܘ ܟܠܕܝܬܘ ܡܩܝܘ. ܡܕܝܢܐ ܝܣܓܝܘܬܘ ܝܝܘ. ܡܕܝܢܐ ܥܝܬܘ ܣܘܪܝܝܬܘ، ܡܕܝܢܐ ܥܝܬܘ ܐܬܘܪܝܬܘ. ܟܠ ܚܕ ܬܪܘܡܘܝܐ ܕܥܠ ܐܘ حجمܐ ܕܗ ܡܘܝܕ ܒܘ برلمان ܣܝܡܝ ܡܦܠܓܝܢܢ ܥܠܝܗ. ܐܬܝ ܚܝܪܬܐ ܝܕܢ. ܫܟܘ ܕܘ ܐܩܠܝܡܘ. ܟܠ ܕܟܬܘ ܟܬܝܘ حاجة ܐܘ ܥܡܝܕܢ ܬܘܐ ܠܗ ܡܘܝܕ. ܗܬܘ ܟܣܢܕܝܬܘ ܐܘ حكم ذاتي ܒܘ عراق؟ ܐܚܢܢ ܟܠ ܕܟܬܘ ܕܘ ܥܡܝܕܢ ܗܝܐ بحاجة ܕܘ.